ທະນາຄານສວນ ຫອມກັນມາເບິ່ງວ່າຄົນລາວ ສ່ວນນ້ຳຫອມ Dior ຕົກລານອດ ນີ້ ຮ້ານເພິ່ນໃຫຍ່ແຮງອະ ຕອນນີ້ຄືເມື່ອຍແລ້ວ. ສະບາຍດີພີ່ນ້ອງທັງຝັ່ງໄທ ແລະກໍຝັ່ງລາວ. ມື້ນີ້ທຸກຄົນຮູ້ບໍ່ວ່າເມຢູ່ໃສ? ມື້ນີ້ກໍຄືເຮົາຢູ່ທີ່ມ່ວນໃຈ ຢູ່ກັບນ້ອງສາວເນາະ. ສະບາຍດີແດ່. ມື້ນີ້ເນາະ ເມກໍຈະພາທຸກຄົນມາເບິ່ງວ່າເຄື່ອງສຳອາງຢູ່ທີ່ປະເທດລາວ ຫຼືວ່າຮ້ານສຳອາງຢູ່ທີ່ປະເທດລາວເປັນແນວໃດ. ບອກເລີຍວ່າຮ້ານນີ້ເປັນຮ້ານທີ່ຄົນລາວນິຍົມມາທີ່ສຸດເລີຍ ໂດຍສະເພາະແມ່ນນັກສຶກສາເນາະ ກໍຄືເປັນຂວັນໃຈຂອງນັກສຶກສາເລີຍນະຮ້ານເນີ້ຍ. ອັນນີ້ກໍຈະເປັນບັນຍາກາດພາຍໃນຮ້ານເດີທຸກຄົນ. ດຽວເຮົາຊິພາທຸກຄົນໄປເລາະເບິ່ງວ່າ ຢູ່ໃນມ່ວນໃຈມີເຄື່ອງສຳອາງແບບໃດແດ່ ແລະກະລາຄາປະມານເທົ່າໃດທຸກຄົນ. ສ່ວນທຳອິດເຮົາຈະພາທຸກຄົນໄປເບິ່ງເປັນພວກຄຣີມຊອງກ່ອນເລີຍເນາະ. ຕົວນີ້ກໍຈະເປັນຄຣີມຊອງຂອງທາງຮ້ານເພິ່ນ ມີຫຼາຍແບຣນໃຫ້ເລືອກເລີຍເດີ. ໂຊນຄຣີມກັນແດດ. ທຸກຄົນເຊື່ອບໍ່ວ່າເຄື່ອງສຳອາງບາງອັນຢູ່ຮ້ານນີ້ນະ ຖືກກວ່າທີ່ເຮົາຄິດອີກນະ. ຕົວນີ້ໃຜຮູ້ຈັກແດ່? ຕົວນີ້ເປັນຂອງແບຣນລາວ ເປັນຂອງເອື້ອຍແປ້ງ ໃຊ້ຄັກແຮງເດີຈຸເຈົ້າ. ແນະນຳໄປຕຳກັນໄດ້. ສ່ວນນີ້ກໍຈະເປັນພວກເຄື່ອງສຳອາງເປັນກາລີເຢ ຈະເປັນແບຣນຂອງກາລີເຢເລີຍ ຂອງກາລີເຢ. ຕົວນີ້ເປັນຂອງ L'Oréal L'Oréal ກໍເຂົ້າ. ບອກເລີຍວ່າຄົບຄັນຈຸໃຈ. ເປັນກັນແດດ ເປັນກັນແດດ. ນີ້ກັນແດດ. ເຂົ້າມາປຸບແລ້ວມາເລາະເບິ່ງເຄື່ອງຮ້ານເພິ່ນ ເຮົາຮູ້ສຶກໄດ້ເລີຍວ່າສິ່ງແບບແລກທີ່ເຮົາເຫັນກໍຄືເຄື່ອງຢູ່ຮ້ານເພິ່ນຫຼາຍອີ່ຫຼີ. ມີທັງເປັນສະກິນແຄ ມີທັງເປັນນ້ຳຫອມ ແລ້ວກໍພວກເຄື່ອງໃຊ້ສ່ວນຕົວ. ຄືມານີ້ກໍຄືຈົບຄົບເລີຍທຸກຄົນ. ເລີດກວ່ານີ້ບໍ່ມີແລ້ວນະ. ໃຜມາຫຼິ້ນວຽງລືມເຄື່ອງສຳອາງ ກໍຄືມາແວ່ຮ້ານດຽວຈົບເລີຍ ກໍຄືມ່ວນໃຈ. ທຸກຄົນເຫັນບໍ່ ສິນຄ້າຂາຍດີຂອງເພິ່ນ ນ້ຳຕົບລານອດ ນີ້ຄົນໄທໜ້າຈະຄຸ້ນກັນນະ. ຢູ່ລາວກໍມີ ບອກເລີຍວ່າຢູ່ລາວທຸກຄົນແບບສ່ວນຫຼາຍນະ ມັກໃຊ້ຕົວນີ້. ນີ້ສິນຄ້າຂາຍດີອີກອັນໜຶ່ງ ท็ອບເຊລ ກໍຄືມັດຊະ. ຢູ່ລາວກໍຮິດມັດຊະນະຈ້າທຸເຈົ້າ. ທີ່ໄທກໍຂາຍດີ ທີ່ລາວກໍຂາຍດີຕົວນີ້. ອັນນີ້ຈະເປັນໂຊນສະກິນແຄ ເຍອະແຍະມາກມາຍ ແບຣນຮິດໆ ແບຣນດັງໆ ກໍຄືມີນະ. ຄັກນະຕົວນີ້. ຈາກໂຊນສະກິນແຄແລ້ວ ເພິ່ນກໍຍັງມີເປັນໂຊນອາຫານເສີມ ເປັນໂຊນວິຕາມິນ ເນີ້ຍ ຈະເປັນພວກນີ້ເລີຍ. ຈະມີເປັນທັງແບຣນຕ່າງປະເທດ ແລ້ວກໍເປັນແບຣນໄທ ຍີ່ປຸ່ນກໍມີ ເມກາ ເກົາຫຼີ ມີຄົບ. ຕົວນີ້ຄັກຫຍັງ ດີຫຍັງ? ໃຜຮູ້ແດ່ທຸກຄົນວ່າຕົວນີ້ມັນດີຫຍັງ? 715,000 ກີບ ປະມານພັນປາຍ. ທຸກຄົນເຮົາສັງເກດໄດ້ແລ້ວ ທຸກຄົນຈະເຫັນບໍ່ ແຕ່ລະໂຊນຂອງເພິ່ນ ເພິ່ນຈະຂຽນໃສ່ ຄືຕົວນີ້ວິຕາມິນ ກໍຈະເປັນພວກຢາວິຕາມິນ, ຕົວນັ້ນຈະເປັນມາກ ກໍຈະເປັນໂຊນມາກ. ຕົວນັ້ນຈະເປັນກ່ຽວກັບອັນສະກິນແຄ ກໍຈະຂຽນວ່າສະກິນແຄ. ຫຼາຍຈິງອະ. ອັນນີ້ເປັນວິຕາມິນຈາກຍີ່ປຸ່ນ. ຄືຮ້ານເພິ່ນໃຫຍ່ແຮງອະ ຕອນນີ້ຄືເມື່ອຍແລ້ວ ອາດຈະພາຍ່າງບໍ່ຄ່ອຍດ້ວຍຊ້ຳເນາະ. ເລີບໂພຊັນ ມ່ວນໃຈທຸກຄົນ ຢູ່ລາວມີເລີບໂພຊັນນະຈ້າ ບັດກໍມີຈ້າ. ນີ້ຄືມີຄົບທຸກສີເລີຍ. ບອບบี้ ບອບบี้ບຣາວ ຕົວນີ້ກໍມີຄົບເລີຍ. ພາລາກໍມີ. ສີຈັນກໍມີຈ້າ. ສະຊິ ມີຄົບ. ເມເບີລິນກໍມີ. ຫຼາກຫຼາຍແຮງເຈົ້າ ຮ້ານເພິ່ນນະ. 99,000 ກີບ 100 ປາຍບາດ. ອິນທູອິດກໍມີຈ້າ. ລໍຣີໂອກໍມີເດີ. ຄືເປັນຮ້ານຂາຍເຄື່ອງສຳອາງທີ່ເອີ້ນວ່າເປັນລະດັບທັອບໆຂອງປະເທດລາວ ຂອງນະຄອນຫຼວງວຽງຈັນເລີຍລະ ຮ້ານເນີ້ຍ. ແລ້ວກໍເປັນຮ້ານທີ່ນັກສຶກສາ ແລ້ວກໍຄົນທົ່ວໄປມັກມາຊື້ ແລ້ວກໍເປັນຮ້ານທີ່ທຸກຄົນຄ່ອນຂ້າງໃຫ້ຄວາມເຊື່ອຖື ແລ້ວກໍໄວ້ວາງໃຈໃນເລື່ອງຂອງຄຸນນະພາບຂອງສິນຄ້າ. ພາມາເບິ່ງໂຊນນ້ຳຫອມກັນ ມາເບິ່ງວ່າຄົນລາວສ່ວນຫຼາຍໃຊ້ນ້ຳຫອມຫຍັງ. ຄົນລາວໃຊ້ປານນີ້ພຸ້ນຫວາສຸເຈົ້າ. ກໍຈະເປັນໂຊນພວກເຄື່ອງສຳອາງທີ່ມີລາຄາແພງ ເປັນພວກເຄົາເຕີແບຣນ ດີອໍກໍມີ ບັອບບີ້ບຣາວ ຢາກໄດ້ແຕ່ໄມ່ມີຕັງ. ນ້ຳຫອມດີອໍ ໜ້າຈະເປັນສິນຄ້າຂາຍດີນະ ເພາະວ່າເຫັນມັນເບິດດຸໆ ພວກເນີ້ຍ ເຄົາເຕີແບຣນ ມາຊື້ຢູ່ນີ້ກໍໄດ້ ຊາແນວກໍມີ. ລາຄາຈະປະມານນີ້ເລີຍທຸກຄົນ ຕົວນີ້ ມິສດີອໍ ເລີດ. ຕົວນີ້ຈະເປັນນ້ຳຫອມຂອງຜູ້ຊາຍຫຼືເປົ່າ? ປູເດີ ຊາແນວ ປາຣິສ. ຄົນລາວກໍຖືວ່ານິຍົມພວກແບບເຄົາເຕີແບຣນຫຼາຍຄືກັນເນາະ. ໃຜທີ່ງົບບໍ່ພໍ ເພິ່ນກໍຈະມີເປັນແບບນີ້ຂາຍໃຫ້. ຖືວ່າຄົນລາວກໍນິຍົມແບບສິນຄ້າແບຣນເນມຫຼາຍນະ. ນອກຈາກເຄື່ອງສຳອາງແລ້ວ ເພິ່ນກໍຍັງມີເປັນພວກໄດເປົ່າຜົມ ມີເປັນພວກອັນລອນຜົມຂາຍນຳນະຈ້າທຸກຄົນ. ເຂົາເຈົ້າເອີ້ນວ່າຫຍັງເກາະ? ເອເລັກໂທຣນິກບໍ? ໃຊ່. ຮ້ານເພິ່ນໃຫຍ່ແຮງ ເລາະມື້ດຽວກໍຄ່ວຍ ແຕ່ວ່າເມື່ອຍ ອາດຈະບໍ່ຄົບທຸກຊິ້ນ. ໂອ້ຍ ມາ ດຽວເຮົາຊິໄປຊື້ຈັກໜຶ່ງອັນ ເພື່ອໄປຖາມເພິ່ນວ່າ ອີປອງລຸ້ນແຊມມັນແມ່ນຫຍັງ. ເຮົາຈະພາທຸກຄົນມາຊື້ຈັກຢ່າງໃດຢ່າງໜຶ່ງ ເພື່ອເຮົາຢາກຮູ້ວ່າອັນນັ້ນມັນຄືຫຍັງ. ເຮົາກໍຕາ ເຮົາໄປຈ່າຍເງິນກັນທຸກຄົນ. ສະບາຍດີ. ໂດຍ ຈ່າຍເປັນເງິນບາດໄດ້ບໍ່? ເອົາບໍ່ລະ? ດຽວຄັນບໍ່ເອົາ ຈ່າຍເງິນໂອນກໍໄດ້. ເຮົາຢ້ານອັນທະນາຄານເຂົາ. ອໍ ໂອເຄ ໂດຍ ໄດ້ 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 ບໍ່ເປັນຫຍັງ ດຽວຈ່າຍເງິນໂອນໃຫ້. ໂອເຄ ຂອບໃຈ. ຂໍຖາມໄດ້ບໍ່ວ່າອັນນັ້ນມັນແມ່ນຫຍັງ? ຕົວນັ້ນເປັນກິດຈະກຳເສຍບັດເນາະເຈົ້າ. ອໍ ຊື້ຄົບ 300,000 ແລ້ວຈະໄດ້ອັນນີ້ໜຶ່ງໃບເດີ. ອໍ ໂດຍ ຕາມນັ້ນເລີຍ. ກໍຄືເຮົາໂຫວດແລ້ວເຮົາຊິໄດ້ຫຍັງ? ເຮົາຈະສຸ່ມແຈກລາງວັນ ລາງວັນໃຫຍ່ແມ່ນ 30 ລ້ານເດີເຈົ້າ. ອໍ ໂອເຄ ໂອເຄ ເທື່ອໜ້າຕ້ອງໄປຈ່າຍ. ແຕ່ຖ້າສົມມຸດວ່າຊື້ເທື່ອດຽວ ແຕ່ວ່າກາຍ 300,000 ກໍໄລ່ໃຫ້ເຮົາແມ່ນບໍ່? ສົມມຸດວ່າເຮົາຊື້ຄົບ 900,000 ກໍໃຫ້ເຮົາສາມໃບແບບນີ້ຫວາ? ແມ່ນເຈົ້າ. ໂອ້ ຊື້ຕາມຍອດຂອງລູກຄ້າເລີຍ. ໂອເຄ ໄດ້ 300,000 ຄືໜຶ່ງໃບ. ໂອເຄ ໂດຍ ຂອບໃຈ. ໂອເຄ ໄປທຸກຄົນກັບບ້ານ. ໄປແຕ່ເຊົ້າຈົນມືດຈຶ່ງໄດ້ກັບ.